ཆི་ཟིག་རེད་ཟེར་ན། བྱ་ལས་རྒྱུ་ཁི་གི་ལག་ཆ་ལྟ་བུ་ཟིག་རེད། དེ་ཡིན་ད་མིན་ད་ཤེས་དགོས། ད་དཔེ་མཚོན་བྱས་ན། རྟ་དེ་རིང་ནངས་ཀ་ད་ཕལ་ཆེར་མོ་ཐོ་གི་རྗེས་འབྲང་རེད། རྟ་གི་ཁ་མ་མོ་ཐོ་ཞིག་དང་། དེ་གི་ད་ཕལ་ཆེར་ཟིག་གི་བ་གི་ཆུ་ཆེ་ཆུང་ཆུང་བོ་དེ་བ་གི་རླངས་འཁོར་ཆུང་ཆུང་བོ་དེ་ད་ལས་བ་གི་ཡོད། དེ་ཡོང་ཧྲ་གི་མི་དེ་ཡོད། དེ་མིན་ནི་བ་གི་གློག་བརྙན་ལ་སོགས་པ་འདི་མོ་འདི་བ་གི་ཅ་ལག་ནོམ་པ་ལ་སོགས་པ་འདི་དེ་རིང་ནངས་ཀ་གི་བ་གི་ཅ་ལག་གསར་བ་འདི་ཞིག་གི་ཧྲ་གི་མི། ད་ལྟ་མི་མང་དེ་ཐམས་ཅད་པོ་ལག་ཆ་རེད། ལག་ཆ་འདི་བ་གི་དགོས་ནི་ཟིག་འདི་བ་གི་མི་ཧྲ་གི་ན་མི་འགྲིག་གི། ད་བ་གི་བའི་སང་གི་བ་གི་མང་མང་གི་བ་གི་རིག་གནས་ཡོད་ལ་འདང་རྒྱག་རྒྱུ་བ་གི་ཤེས་ནི་མ་རེད། བུ་མོ་དེ་འདང་མ་རྒྱག་ད་སྔོན་ཆད་ཡོད་ནི་ཟིག་ན་ཧྲ་གི་རེད། སྔོན་ཆད་མེད་ནི་ཟིག་ན་ཐམས་ཅད་པོ་ངན་པ་རེད། དེ་བ་གི་གཏན་ནས་མི་འགྲིག་རྙིང་བ་ཐམས་ཅད་པོ་ཧྲ་ནི་ཟིག་ད་གསར་བ་ཐམས་ཅད་པོ་མི་ཧྲ་ནི་ཟིག་དེ་མོ་བཤད་ནི་ཟིག་ཡོད་ན་དེ་བ་གི་ནོར་འཁྲུལ་ཆེན་པོ་རེད། རྙིང་བ་ནང་ན་ལ་མི་ཧྲ་ནི་ཡོད་ནི་རེད། གསར་བ་ནང་ན་ལ་མི་ཧྲ་ནི་ཡོད་ནི་རེད། གང་བཟང་ན་གི་བཟང་ངན་གི་བླང་དོར་བྱེད་རྒྱུ་ཟིག་གྲྭ་བ་ཡིན་ན་ལ་ཚན་རིག་ཤེས་དགོས་ནི་རེད། དེང་རབས་རིག་གནས་ཡང་ཤེས་དགོས། ཆོས་སྤེལ་དགོས་ན་བ་གི་ཤེས་དགོས་ནི་ཟིག་དེ་ལྟ་བུ་འུ་ཚོ་བ་གི་བོད་གི་རིག་པ་མཁས་པ་ཟིག་ཡིན་ན། ལས་བྱེད་པ་ཟིག་ཡིན་ན། ང་ནང་ཞིག་ན་ནིང་བདུན་པའི་ནང་གི་དེ་ཀན་ནན་ས་ཁུལ་གི་འབོད་སྐུལ་གི་ད་དེ་སོང་ན་ལས་བྱེད་པ་ཧྲིལ་བོ་ཆེ་སངས་རྒྱས་ཆོས་ལུགས་གི་ཅིག་ངོ་སྤྲོད་ཅིག་སངས་རྒྱས་ཆོས་ལུགས་ཆི་ཟིག་ཡིན་ནི་ད་རིག་གནས་ད་བོད་གི་རིག་གནས་གི་ཁྱད་ཆོས་ལ་སོགས་ངོ་སྤྲོད་བྱེད། ད་ཀན་ལྷོ་བ་སོང་བས་ཞི་ཙུའུ་བ་སོང་བས་ཉིན་འདི་ག་བཤད། དེ་གི་ད་གི་བ་རང་གི་དེ་རྫོང་གི་ང་པོ་ཁོ་དེ་སོང་བ་ཞིག་བཤད་དགོས། དེ་སོང་བཤད་ན། དེ་སོང་ནི་བོད་གི་ལས་བྱེད་པ་སྐོར་ཟིག་གི། ད་དེ་རིང་ནངས་ཀ་བོད་གི་ལས་བྱེད་པ་ཡིན་ན་ལ་བ་གི་ཆོས་ཤེས་ནི་མ་རེད། རྒྱ་ཡིག་ཤེས་ནི་མ་གཏོགས་པ་བ་གི་ད་བོད་ཡིག་མི་ཤེས་ནི། བོད་ཡིག་ཤེས་ན་ལ་བ་གི་ཆོས་ལུགས་མི་ཤེས་ནི་དེ་མོ་མ་ཡོང་གི། ད་གི་ངས་བཤད་སྟངས་བ་གི་ཁི་ཆོ་གི་དེ་ཧ་ལས་ལས་ད་བ་གི། ངི་ཆོ་བོད་ལ་འདི་མོ་རིག་གནས་ཟིག་གཏིང་ཟབ་མོ་ཟིག་ཡོད་ནི་ཁི་ཆོ་དེ་རིང་མིན་ནི་མ་ཚོར། ཨོ། ད་དེ་ཁག་རེད། ལོ་མང་བའི་བར་བ་གི་རིག་གནས་དེ་ཉམས་ཆག་རེད་མ་རེད། སངས་རྒྱས་ཆོས་ལུགས་ལ་རྨོངས་དད་ཡིན་པས་ཁྱབ་ཟེར། ད་དེ་ནི་རྨོངས་དད། རིག་གནས་སྦྱང་ནི་ཡོད་མ་རེད། དེ་ལོ་ངས་སྙིང་རྗེ་ལས་འཁྲུངས་པའི་ཤེས་རབ་ཟེར་དེ་རྒྱ་ཡིག་གི་བྲིས་རེད། དེ་སྔོན་གི་སུན་ཀྲང་གཞོན་པ། བོད་གི་དེ་མཚོ་སྔོན་གི་སུན་ཀྲང་གཞོན་པ་པདྨ་སུན་ཀྲང་གིས་ང་ཡི་གེ་ཟིག་ཡོད། རྒྱ་ཡིག་གི། ངས་རྒྱ་ཡིག་གི་ད་རུང་བཞག་ཁྱོད་བཀའ་དྲིན་ཆེ་ཟེར་ཡོད་གི། ཁོ་བོད་མི་རིགས་ཟིག་རེད། ད་ཆུང་དུས་ནས་རྒྱ་ཡིག་གི་སློབ་གྲྭ་ནང་ལ་སོང་། བོད་གི་རིག་གནས་འདི་བ་གི་མི་ཤེས། དེ་རིང་ཁྱོའི་དཔེ་ཆ་འདི་ཅིག་བལྟས་བཏང་ད། བོད་ལ་ལ་བ་གི་རིག་གནས་གཏིང་ཟབ་མོ་འདི་མོ་ཟིག་ཡོད་ནི་ད་ཡ་མཚན་རེད་ཟེར། ཁོ་བ་གི་ད་བོད་ཡིག་མི་ཤེས་ནི། བོད་གི་རིག་གནས་མི་ཤེས་ནི། ཁྱོའི་དཔེ་ཆ་འདི་གི་ཧོང་གི་ཕན་ཐོགས་ཐལ་ཟེར། ཁྱོད་བཀའ་དྲིན་ཆེ་ཟེར་བ་གི་ང་དེ་ཡི་གེ་ཟིག་ཡོང་ཐལ། བོད་གི་ལས་བྱེད་པ་ནང་ན་བ་གི་བོད་ཡིག་མི་ཤེས་ནི་མང་བ་ཡོད་ནི་རེད། བོད་ཡིག་ཤེས་ན་ལ་བ་གི་རིག་གནས་གཏིང་ཟབ་མོ་ཤེས་ནི་མ་རེད། ད་སྐད་ཡིག་ཙམ་ཞིག་ཤེས་ནི་མ་གཏོགས་པ། ཆང་གྲོར་གི་ཟ་གི་ཅིག་ཙམ་ནི་རིག་གནས་དུ་མ་གཏོགས་པ། རང་གི་སྲོལ་རྒྱུན་གི་རིག་གནས་དེ་མོ་རྒྱ་ཆེན་པོ་དང་གཏིང་ཟབ་མོ་ཟིག་གི་ནི་དེ་ཐམས་ཅད་པོ་གི་ངོས་ཟིན་དགོས་ནི་མ་རེད། དེ་ཐབས་གི་ན་ནང་དུ་ཚིག་ངེས་བ་གི་རྒྱ་ཡིག་གི་དཔེ་ཆ་ཟིག་ག་ཅི་ཁ་ཟིག་བྲིས་ཡོད་བ་གི་ཁ་པར་ར་ཧ་རི་རྒྱལ་ཁབ་ཕྱི་ནང་ལ་བསྐྱལ་ནས། དེ་གི་ང་ཕྱོགས་ཕྱོགས་གི་བ་གི་ཁམས་ཕྱོགས་ཟེར་གྱི་དེ་མོ་དེ་གི་བ་གི་ལས་བྱེད་པ་སྐོར་ཟིག་ལ་བ་གི་ཡི་གེ་བྲིས་ཡོད་བ་གི་ཡོང་ཐལ། ཁི་ཆོ་བོད་གི་ལས་བྱེད་པ་ཡིན་ད་ལ་བོད་ཡིག་མི་ཤེས། བོད་ཡིག་ཤེས་ན་ལ་བ་གི་སངས་རྒྱས་ཆོས་ལུགས་མི་ཤེས། རང་གི་བོད་གི་རིག་གནས་མི་ཤེས། ཁྱོའི་དཔེ་ཆ་བལྟས་བཏང་ད། ཅིག་ཙི་གེ་ཟིག་རང་གི་རིག་གནས་ངོས་ཟིན་སོང་བ་ཟིག་དེ་མོ་བཤད་ནི་མང་གི། དེ་ན་རང་གི་དེའི་བ་གི་ངོས་ཟིན། དེ་ན་ངས་ད་ཐེངས་ཀྱི་ཁོ་མོ་རིག་གནས་ལ་ཁ་གསོ་ཐབས་ཀྱི་རིག་གནས་ཟིག་ད་བ་གི་མྱི་བྱེད་ཐབས་ཀྱི་རིག་གནས་ཟིག་གཉིས་ཡོད་རེད། སངས་རྒྱས་ཆོས་ལུགས་འདི་མྱི་བྱེད་ཐབས་ཀྱི་རིག་གནས་ཟིག་རེད། ཁ་གསོ་བྱེད་ཁེར་བོ་མ་རེད། རང་ག་གི་ལག་རྩལ་ལ་སོགས་པ་འདི་ཁ་གསོ་ཐབས་རེད། མྱི་བྱེད་ཐབས་ངོ་མ་རེད། མྱི་ཟིག་ཡིན་ན་བ་གི་མྱི་ཡིན་ནོ་ཁེར་གི་མི་ཆོག་གོ། མིའི་གཟུགས་ལ་སྲོག་གི་འདུ་ཤེས་ཅན་གྱི་དེ་མོ་བཤད་ཀྱི་ཡོད་གི། དེ་མོ་ཡིན་ལ་འདི་རིག་པ་གསལ་མོ་ཟིག་ཡོད་དགོས་རེད། ཀུན་སྤྱོད་ཨ་ཙི་ཟིག་ཡོད་དགོས་རེད། བསམ་པ་བཟང་བོ་ཟིག་ཡོད་དགོས་རེད། དེ་ག་ད་མྱི་ཟིག་དེ་མྱི། མར་ཁེ་དོན་གོ་ནོ་མྱི་རེད། མར་ཁེ་དོན་གོ་ནོ་དེ་བསམ་པ་ཁ་ཨ་ཙི་ཟིག་ཀུན་སྤྱོད་ཨ་ཙི་ཟིག་བོད་ཀྱི་ཁྱད་ཆོས་ཀྱི་རིག་གནས་ཀྱི་ཁྱད་ཆོས་ལས་བྱུང་བའི་ཀུན་སྤྱོད། དེ་ལྟ་བུ་ཁུ་འདི་ག་ཞིག་དེ་རིང་ཁ་འུ་ཚོ་སློབ་གསོ་གི་ནང་ན་སྐྱོན་གཙོ་བོ་ཆི་ཟིག་རེད་ཅེ་ན། ཞ་ཡི་ཆོ་ཡི་གེ་བསླབས་དང་ཀུན་སྤྱོད་མ་བསླབས་ནི་བསམ་པ་མ་བསླབས་ནི་དེ་ལྟ་བུ་གི་སྐྱོན་ཆེ་བོ་ཡིན། དགེ་རྒན་ཧ་ལས་གི་མཉམ་འཇོག་ང་དེ་ལོ་ཀན་ལྷོ་བ་སོང་བས། དེ་སློབ་གསོ་གི་ཚོགས་འདུ་ཚོགས་པའི་དེའི་སྟེང་ན་བོད་གི་དེ་བསམ་འཆར་ཡོད་གི། དེ་ལྷོ་ཨ་ནི་གི་བསམ་འཆར་ཡོད་གི། དེ་ཟིག་གི་ན་ས་ཆ་ལ་ལ་གི་ཞ་ཡི་བ་གི་སློབ་གྲྭ་གཅིག་ཁ་མི་ཉན་གི། དེའི་རྒྱུ་མཚན་ཆི་ཟིག་རེད་ཅེ། མ་སྐྱོང་བའི་རྒྱུ་མཚན་ཆི་ཟིག་རེད་ཅེ་ན། དེ་བས་སང་གི་བཤད་གི། ཁོ་ཞ་ཡི་འདི་ནི་ཡུལ་ན་ཡོད་དུས་ཁ་ཉན་ནས་བ་གི་ཨ་ཙི་ཟིག་ཡིན་ད་ར་བ་གི་སློབ་གྲྭ་ལོ་འགའ་ཚ་སོང་མ་རབས་གི་སོང་ཟིག་ད་ནང་ལ་སོང་ན་ད་ཤོབ་གཏམ་ཡིན་ད་ཅང་རྫུན་བཤད་ལས་བ་གི། ད་ཅང་སྐད་ཆ་ཆེ་ཆེ་བོ་བཤད་ལས་བ་གི་ལས་ཀ་མི་ལས་བ་གི། ད་བ་གི་ངའི་ཞ་ཡི་དེ་བ་སློབ་གྲྭ་ནང་སོང་ན་བ་གི་མྱི་ངན་གི་སོང་ཟིག་ད་ཕྱིན་ཆད་བ་གི་དགོན་པའི་ནང་བཅའ་རྒྱུ་མ་གཏོགས་སློབ་གྲྭ་ནང་མི་སྐྱེལ་ཟེར་གི། དེ་ནང་ན་ཉན་རྒྱུ་ཡོད་གི། ངས་ཁྱོད་སློབ་གྲྭ་སོང་བའི་དེ་ཞ་ཡི་བ་གི་ཇེ་ངན་ནང་སོང་ན་ད་ཁྱོད་འགན་ཁུར་བ་གི་མ་འོང་ནི་ད། དགེ་རྒན་ཁྱོད་གི་འགན་ཁུར། དེ་ཞ་ཡི་བ་གི་དྲང་མོ་ཟིག་བ་གི་ཆོག་པར་ཟིག་གི་བཏང་བཏང་ན། ད་ཆང་འཐུང་རྡུང་རེས་རྒྱག་ད་དེ་མོ་ཟིག་གི་སོང་ན་ད་ཕ་མ་གི་སེམས་ཕམ་གི། ཨོ་ད་དེ་སློབ་གྲྭ་དེ་ནག་ཉེས་དེ་ཁུ་གི་སློབ་གྲྭ་གི་བཏང་ན། ཞ་ཡི་ཅིག་མྱི་ཟིག་གི་ཨེ་འགྱོ་བ་ཟིག་ཡོད་བ་གི་སློབ་གྲྭ་བྱ་ན་རུང་མྱི་ངན་ཟིག་གི་བཏང་བཏང་ན་ད་སློབ་གྲྭ་བྱ་མ་བྱ་རེད། འུ་ཚོ་སློབ་གྲྭ་ཆེན་མོ་བ་ཡོང་ན་ལ་དེ་རེད་མོ། ད་སློབ་གྲྭ་ནང་ཡོང་དུས་ལ་ལ་བ་གི་ད་འབྲོག་ས་ཆ་གི་དུ་ཆོ་ཡོང་དུས་སྒྲིག་ལམ་བ་གི་བརྩི་མི་ཤེས། དང་བོ་ཡོང་དུས། ད་ཅོག་ཙེ་ཅོག་ནི་འདྲ་འདྲ་བ་གི་ཤེལ་སྒོ་ཅོག་ནི་འདྲ་འདྲ་བ་གི་ནང་བ་གི་གཙང་སྦྲ་མི་ཤེས་ནི་འདྲ་འདྲ། ད་རུང་དེ་མི་ཚད་གི། ད་ཆང་འཐུང་རྡུང་རེས་རྒྱག་ཡུལ་ཡོང་དུས་གི་བ་གི་སྐོར་རིགས་བཟུང་ཡོད། ད་རྡུང་རེས་རྒྱག་རྒྱུ་བཟུང་ཡོད། དེ་གི་དེ་ལོ་ལས་ད་ངས་ཁྱོད་སློབ་གྲྭ་ནང་ན་བ་གི་སྒྲིག་ལམ་མི། ངས་ཁྱོད་སློབ་གྲྭ་གི་ནང་གི་ལངས་དང་ན་ལག་གི་སྐོར་རིགས་ད་གལ་ཆེ་བོ་དང་ཡོད་ན་ལངས་དང་། ཆང་འཐུང་རྒྱུ་བ་གི་རྡུང་རེས་རྒྱག་རྒྱུ་དང་བོ་ཟིག་བཏང་ན་ད་ཕུད་རྒྱག་རྒྱུ་མ་གཏོགས་པ་དེ་ཡོད་ནི་མ་རེད། ཕུད་བཏང་། དེ་བྱས་ནས་བ་གི་ད་ན་ནིང་དོ་ཚིགས་ཙི་གེ་ཟིག་བྱས་མྱོང་ཡོད། ད་མ་ན་བ་གི་དུས་རབས 80 90 དེའི་ནང་ད་བ་གི་ལོ་རེ་བཞིན་དུ་བ་གི་ངི་ཆོ་དེ་སློབ་གྲྭ་ནང་ན་བ་གི་སྒྲིག་ལམ་མ་བརྩིས་བ་གི་ཆང་འཐུང་རྡུང་རེས་བརྒྱབ་པའི་ཕུད་བཏང་ནི་མང་བ་ཟིག་ད་འདང་རྒྱབ་ན་སྙིང་རྗེ་གི་བ་གི། ད་དེ་ཕ་མ་ཡོང་བ་གི་ངི་ཆོ་དགེ་རྒན་ན་བཤད། སློབ་གྲྭ་གི་འགོ་ཁྲིད་ལ་བཤད། ད་ཞིག་ཕུད་མ་བཏང་ན་ཨེ་ཆོག་གི་ཟེར། ད་དེ་ཁག་མེད་གི། མྱིང་མ་ཤེས། རང་རང་ཞ་ཡི་གཅིག་པོ་སློབ་གྲྭ་བསྐྱལ་ནི་རེད། ད་རུང་སྒོར་མོ་མེད་ན་སྒོར་མོ་སྐྱིས་ལས་བ་གི་ཡར་ར་བསྐྱལ་ནི་དཀའ་མོ་རེད། ཤེས་གི་ར་བ་གི་དེ་མོ་མ་ར་བུད་བཏང་ན། སློབ་གྲྭ་གི་ལ་བ་གི་སྒྲིག་ལམ་ཟིག་ཡོད་ནི་རེད། དེ་བ་གི་མ་ཕུད་ཙམ་འགྱོ་ནི་མ་རེད། མ་ཕུད་ན་ཡང་བ་གི་ཇེ་མང་ཡིན། གདོང་རེ་བརྒྱབ་ན་ཇེ་མང་ཡིན། དེ་ཤེས་རེད། ཁི་སློབ་གྲྭ་ནང་ལ་བ་གི་སྒྲིག་ལམ་ཟིག་ཡོད་ནི། གཏན་ཕུད་ལ་གཏོང་དགོས་ནི་རེད། སྐོར་ཟིག་བ་གི་ད་གདོང་རེ་བྱས་བཏང་ན་བ་གི་སྒྲིག་ལམ་མ་བརྩིས་ནས་དེ་མོ་ལོ་རེ་བཞིན་དུ་བ་གི་ཁི་ཀ་དེ་མོ་ཕུད་གི། དེའི་རྒྱུ་མཚན་ཆི་ཟིག་རེད་ཟེར་ན། ངེད་ཆོ་སློབ་གྲྭ་ཆུང་རིམ་ནས་བ་གི་ཞ་ཡི་ཆོ་བ་གི་མྱི་ཨ་ཙི་གི་གཏོང་རྒྱུ། སློབ་གསོ་འདི་བ་གི་གཞི་རྩ་དེ་རེད། རིག་གནས་མེད་ན་ལ་མྱི་ཨ་ཙི་ཟིག་ཡིན་ན། ཨོ། དེ་ཅང་ཡོན་ཏན་མེད་ཁི་ར་མྱི་ཨ་ཙི་ཟིག་རེད་དེ་ཟེར་གི་ར། རིག་གནས་ཡོད་སོང་ན་ལ་བསམ་པ་མ་བཟང་ན། སྤྱོད་པ་མ་བཟང་ན། མྱི་གི་བ་གི་རིག་ཉན་གི་མ་རེད། ཨོ། ད་ལྟའི་ཡོན་ཏན་ཡོད་ནི་གི་ཕན་མི་ཐོགས་གི་རེད་བ། རིག་གནས་ཡོད་ནི་གི་ཕན་མི་ཐོགས་གི་རེད་བ། དེ་མྱི་ངན་རེད། བྱ་སྤྱོད་པ་བཙོག་གི་རེད། དེས་ན་ད་རིག་གནས་མེད་ནི་ད། རིག་གནས་ད་ཀུན་སྤྱོད་ནང་གི་བ་ཀུན་སྤྱོད་ད་བསམ་པ་གཙོ་བོ་རེད། བསམ་པ་ཀུན་སྤྱོད་གཙོ་བོ་རེད། བསམ་པ་ཀུན་སྤྱོད་གཙོ་བོ་ཞིག་དང་། རིག་གནས་ད་ཕལ་བ་ཞིག་དང་ན་དེ་འགྲིག་གི། རིག་གནས་ཙི་གེ་ཟིག་ཞན་ན་ལ་བ་གི་མྱི་ཨ་ཙི་གི་སོང་ན་ས་ཆ་ཕན་ཐོགས་ནི་རེད། ཁྱིམ་ཚང་ཕན་ཐོགས་ནི་རེད། ཆེ་ན་ས་ཆ་རེད། དེ་ལས་ཆེ་ན་རྒྱལ་ཁབ་ཕན་ཐོགས་ནི་རེད། དེ་ནི་འདི་ད་བ་གི་སློབ་གསོ་གི། འཛམ་གླིང་གི་སློབ་གསོ། རྒྱལ་ཁབ་ཕྱི་ནང་གི་སློབ་གསོ་འདི་ཐམས་ཅད་པོ་བ་གི་ཞིབ་འཇུག་བཏང་ནས་སོང་ན་ད་རྩ་བ་དེ་རེད། འུ་ཚོ་རྒྱལ་ཁབ་ཀྱི་སློབ་གསོ་བ་གི་སྐྱོན་ཆེན་པོ་བྱུང་ནི་དེ་རེད། དེའི་ཕྱོགས་ལ་སྐྱོན་ཤོར་རེད། སློབ་གྲྭ་གང་ཡིན་ན་ར་བ་གི་ད་སློབ་མ་གསོ་སྐྱོང་བྱེད་རྒྱུའི་ཕྱོགས་ལ་བ་གི་ཀུན་སྤྱོད་ད་བསམ་པ་འདི་གཙོ་བོ་མ་ཡིན་ལ། ད་རིག་གནས་ཟིག་བསླབ་ཡོད། རིག་གནས་བསླབ་བཏང་ན་ར་བ་གི་ད་ཤིང་ཡིན་གྱི་ན་བ་གི་ཆ་ཧ་ཆོག་གི་དེ་མོ་ཟིག་རེད། བ་གི་དྲང་མོ་ཟིག་བ་གི་སྐྱེས་ཐུབ་མི་ཐུབ། དེ་ན་མྱི་ཟིག་ཡིན་ན་ཆུང་དུས་ནས་བ་གི་དྲང་སྐྱེས་ཟིག་ཡོང་རེད། དེ་བ་གི་ཤིན་ཏུ་གལ་ཆེ། དེ་དགེ་རྒན་ཨ་ནི་གི་འགན་ཁུར། སངས་རྒྱས་ཆོས་ལུགས་འདི་གི་སློབ་གསོ་ཡོད་ནི་རེད། ངེད་ཆོ་བ་གི་སངས་རྒྱས་ཆོས་ལུགས་ཀྱི་སློབ་གསོ་གི་རྩ་བ་ཆི་ཟིག་རེད་ཟེར་ན། བསམ་པ་ཀུན་སྤྱོད་ཀྱི་སློབ་གསོ་འདི་གཙོ་བོ་རེད། དགོན་པ་ཨ་ནི་གི། གྲྭ་ས་ཆེན་པོ་ཨ་ནི་གི་ལ་བ་གི་དེར་ཆུང་དུས་ལས་མི་སོང་དུས་བ། ཞ་ཡི་ཆོ་བ་གི་སློབ་གསོ་བྱེད་དུས་བ་གི་ད་གི་གྲྭ་ཚང་གི་སྒྲིག་ལམ་ལ་སོགས་པ་དེའི་སྒོ་ནས་བ་གི་བཏང་བ་གི་ཞིག་གི་མྱི་ཨ་ཙི་ཟིག་གཏོང་རྒྱུ་འདི་སློབ་གསོ་གི་རྩ་བ་འཛིན་དགོས་ནི་རེད། དེ་རིང་ནངས་ཀ་གི་སློབ་གྲྭ་ད་དེ་མ་རེད། ད་མགོ་རྔ་སྐོར་ལྡོག་སོང་བ་གི་འཛིན་དགོས། དེ་ད་བ་གི་གཏན་ནས་མི་འགྲིག་གི། ད་ཕྱིན་ཆད་བ་གི་བོད་ཡིག་དགེ་རྒན་ཨ་ནི་བ་འདི་མོ་འདིའི་ཕྱོགས་བ་གི་མཉམ་དུ་འཇོག་དགོས་ཤིན་ཏུ་གལ་ཆེ། ཀུན་སྤྱོད་ཀྱི་སློབ་གསོ་དེ། བསམ་པ་དང་ཀུན་སྤྱོད་ཀྱི་སློབ་གསོ་དེ་ཨང་དང་པོ་རེད། དེ་ནས་བཟུང་ལ་ད་རིག་གནས་ཀྱི་སློབ་གསོ་དེ་ཨང་གཉིས་པ། དཔེ་མཚོན་གྱི་ན་རིག་གནས་ཞན་སོང་བ་གི་ད་ཞ་ཡི་ད་རེས་ཀྱི་ན་སློབ་གྲྭ་ཆེན་པོ་བ་འགྱོ་མ་ཐུབ་ན་ལ་བ་གི་གོང་བ་འགྱོ་མ་ཐུབ་ན་ལ། རང་རང་གི་ས་ཆ་ག་ཡོང་ན་ལ་བས་སང་ཟིག་ཤེས་ན་བ་གི་བྱ་བ་ཟིག་ལས་ན་ལ་ད་མྱི་ཨ་ཙི་ཟིག་རེད་ཟེར་བ་གི་དེ་མྱི་ངན་གི་སྐྱེ་བ་འགྱོ་ནི་མ་རེད། དེ་མིན་ན་ཡི་གེ་ཟིག་ཤེས་ནི་ཧ་ཐོག་མེད། རང་རིག་གནས་ཟིག་ཤེས་ནི་ཧ་ཐོག་མེད། རྒྱུ་བ་མྱི་གི་རྒྱུ་སྤུས་སློབ་གསོ་དེ་བ་གལ་ཆེ། ངེད་ཆོ་དགེ་རྒན་ཨ་ནི་གི་འགན་ཁུར་དེ་ད་བ་གི་ངོས་ཟིན་རྒྱུ་བ་གི་ཤིན་ཏུ་གལ་ཆེན་རེད། ང་བ་གི་མི་ལོ་50་ལྷག་དགེ་རྒན་བྱས་ནོ་ཉམས་མྱོང་ད་དེ་རེད། ངའི་ཉམས་མྱོང་། ངས་དཔེ་ཆ་བལྟས་ནོ། རྒྱལ་ཁབ་ཕྱི་ནང་གི་གནས་ཚུལ་ཞིབ་འཇུག་ཡེད་ནོ་བ་གི་མཐར་གཏུགས་ན་ད་དེ་རེད་ཡོད། ཀུན་སྤྱོད་འདི་གཙོ་བོ། ཕྱིན་ཆད་བ་གི་འདི་ཕྱོགས་པ་རེད། དེ་ནས་ད་ དགེ་རྒན་གི་བྱ་བ་འདི་བ་གི་གལ་ཆེན། གཟི་བརྗིད་གི་བྱ་བ་ད་འདི་ཡ་འཛུགས་བ་གི་མེད་གི། བོད་གི་བ་གི་ལམ་གྱི་རྩ་བ་བཤེས་གཉེན་བསྟེན་ཚུལ་ཟིག་ཡོད་བ་གི། བཤེས་གཉེན་བསྟེན་ཚུལ་ཟིག་བཤེས་གཉེན་ཟེར་གོ་ནོ་དེ་བ་གི་ཁ་ཐར་བའི་ལམ་འདྲེན་ནི། ཐར་བའི་ལམ་སྣ་འདྲེན་ནི། བསྟེན་མཁས་གཉིས་ལྡན་གྱི་ཡོན་ཏན་གྱི་ཡོད། བཤེས་གཉེན་ཟིག་ཡིན་དགོས་ན་བསྟེན་པ་ཟེར་གོ་ནོ་ཀུན་སྤྱོད་ཨ་ཙི་ཟིག་ཡིན་དགོས་ནི། བསམ་བློ་དང་སྤྱོད་པ་ཨ་ཙི་ཟིག་ཡིན་དགོས་ནི། དེ་མིག་ལྟོས་ཉན་དགོས་ནི་རེད། རང་གི་སློབ་མ། དེ་མཁས་པ་ཟེར་གོ་ནོ་ཡོན་ཏན་ཟིག་ཡོད་དགོས་ནི་རེད། དེ་མ་དགེ་རྒན་ཡིན་ན་མ་ན་རེད། དེ་ནི་འུ་ཚོ་བོད་གི་བ་གི་སྲོལ་རྒྱུན་གི་རིག་གནས་ན་དགེ་རྒན་འདིའི་བ་གི་གོ་གནས་ཤིན་ཏུ་མཐོ་ནི་རེད། བླ་མ་མེད་པའི་གོང་རོལ་ན་སངས་རྒྱས་ཟེར་མི་མང་ཡང་མེད། བླ་མ་དང་སངས་རྒྱས་གཉིས་ཀྱི་ནང་གི་བླ་མ་གཙོ་བོ་རེད། བླ་མའི་ཁ་གི་ད་སངས་རྒྱས་དེ་ཡོད་གི་རྒྱུ་མཚན་ཤེས་སོང་། བླ་མ་མེད་ན་སངས་རྒྱས་གང་གི་སུ་ཡིས་ཤེས་ཀྱི། དེ་མོ་གོ་གནས་ཟིག་རེད། དགེ་རྒན་གི་གོ་གནས་ནི་ཤིན་ཏུ་མཐོ་བོ་ཟིག་ཟེར། འུ་ཚོ་སྲོལ་རྒྱུན་གི་རིག་གནས་བཤེས་གཉེན་བསྟེན་ཚུལ། མགོ་བཤེས་གཉེན་ནི་བསྟེན་ཚུལ་རེད་ཟེར་བ་གོ། སློབ་གསོ་གི་བ་གི་དང་པོ་གི་དགེ་རྒན། བཤེས་གཉེན་ཁོ་དགེ་རྒན། དགེ་རྒན་བསྟེན་ཚུལ་ཡག་པ་ཟེར་བ་གི། ད་ཁི་ཀ་སྲོལ་རྒྱུན་རིག་པའི་ནང་ཡོད། བརྩི་བཀུར་བྱེད་རྒྱུ། ཁ་ལེན་རྒྱུ། དང་པོ་ཨེ་གོ་ནི་རེད། སངས་རྒྱས་བལྟས་ན་ལ་རང་རང་གི་དགེ་རྒན་གལ་ཆེ་ནི། དང་པོ་འདུ་ཤེས་ཡོད་དགོས་ནི་རེད། རང་གི་བླ་མ་གི་འདུ་ཤེས་དེ་ཁ་སངས་རྒྱས་ལས་ཀྱང་བ་གི་ཡན་གི་བ་གི་འདུ་ཤེས་འཛིན་དགོས་ནི་རེད། དང་པོ་གོ་གནས་ཟིག་དགོས་ནི་རེད། དེ་ནི་གི་དེ་བལྟས་ན་བ་གི་རིག་གནས་གི་ནང་གི་བ་གི་དགེ་རྒན་དེ་བ་གི་གལ་ཆེ་ནི་གོ་དགོས། འཛམ་གླིང་ཡོངས་རྫོགས་ཁོ་ལ་དེ་རེད། བ་གི་སློབ་གསོ་ཟེར་གོ་ནི་དགེ་རྒན་གཙོ་བོ་རེད། སློབ་གྲྭ་གི་ཁང་བ་གཙོ་བོ་མ་རེད། ཁང་བ་རྒྱ་ཆེ་ནོ་དང་འདུག་ས་ཡག་ནོ་ད་དང་པོ་དེ་བ་གི་གཙོ་བོ་མ་རེད། ན་ནིང་ཟིག་ག་འུ་ཚོ་གཅིག་གི་རྩོམ་ཟིག་བྲིས་བ་གི་འུ་ཚོ་པེ་ཅིང་གི་སློབ་གྲྭ་ཆེན་མོ་དང་ཆིང་ཧྭ་དང་དེ། ཁོང་གི་སྡུག་གི་རྩོམ་ཟིག་གི་ནང་སྡུག་ནོ་རྒྱུ་མཚན་ཆི་ཟིག་རེད་ཟེར་ན་བ་གི། ད་ཆིང་ཧྭ་大学 གི་ད་འདི་པེ་ཅིང་གི་པེ་ཏ་དང་འདྲ་ནི་བ་གི། ཁང་བ་གཙོ་བོ་ཡེད་གོ་གི། དགེ་རྒན་གཙོ་བོ་ཡེད་གི་མེད་གི་ཟེར་ཡོད་གི། དེ་ཟེར། རྒྱལ་ཁབ་གི་བ་གི་དུང་ཕྱུར་མང་བོ་ཞིག་རེད་ཅེས་དང་། ཁང་བ་ཨ་ཙི་བོ་རེད་ད་ཆི་ཁྲེ་ཡིན། དགེ་རྒན་ཨ་ཙི་ཟིག་རྩ་ཆུ་ད་དགེ་རྒན་བ་གི་གསོ་སྐྱོང་ཡེད་རྒྱུ་དུས་ཆོག་པ་བ་གི། ག་ཡེད་གི་མེད་གི། དེ་བྱས་ན་ད་བ་གི་མདུན་ལམ་ཆེ་ཟིག་མེད་གི་ཟེར་རེད་དེ་ཟེར་ཡོད། སློབ་གྲྭ་ཟིག་ན་དགེ་རྒན་གཙོ་བོ་རེད། ཁང་བ་གཙོ་བོ་མ་རེད། ད་ན་ནིང་དོ་ཚིགས་ཚང་མ་གི་བ་སློབ་གྲྭ་ཞིག་གི་རྙིང་བ་དེ་ཞིག་གསོ་བྱས་པའི་བ་གི་ཁང་བ་སོ་མ་ལས་དེ་བཀའ་དྲིན་ཆེ་གི་བ། ཅོག་ཙེ་ཡིན་ན་བ་གི་སོ་མ་ལས་འདུག་ས་ཡིན་ན་ཨ་ཙི་ཟིག་རེད། དེ་སློབ་གསོའི་ཆ་རྐྱེན་དེ། དེ་མེད་དུ་མི་རུང་བ་ཟིག་རེད། དེ་ཨ་ཙི་བྱས་ན་འགྲིག་གི་ར། དེའི་ནང་གི་ལ་ཁ་ཁ་དགེ་རྒན། དེ་ལྟ་བུ། སློབ་གསོ་གི་བྱ་བ་དགེ་རྒན་གཙོ་བོ་རེད། དགེ་རྒན་ཨ་ཙི་ཟིག་འཇོག་རྒྱུ། དེ་ལྟ་གལ་ཆེ། དགེ་རྒན་ཟེར་ན་བ་གི། མ་བསླབས་པ་ལ་ཀུན་མཁྱེན་དུ། མདོ་ན་རྒྱུ་འབྲས་ག་ལ་ཤེས། ས་སྐྱ་པཎ་ཆེན་གྱིས་དེ་གསུངས། དགེ་རྒན་ཨ་ཙི་ཟིག་གི་དེ་ལ་སློབ་གསོ་བྱས་ནས་དགེ་རྒན་ཟིག་གི་ཚོང་ནས་མ་གཏོགས་པ་སློབ་གསོ་མ་བྱས་ལ་བ་གི་མཁས་པ་ཟིག་གི་བ་གི་མ་བསླབས་མཁས་པ་གླིང་ན་མེད་ཀི། མཁས་པ་ཁོ་ལ་སློབ་གསོ་བྱས་ནས་བ་གི་མཐར་ཐོན་ནས། འུ་ཚོ་བོད་གི་མཁས་པ་ཡིན་ན་བ་གི་སློབ་གྲྭ་འགྱོ་རྒྱུ་ཞིག་རེད། སློབ་གྲྭ་འགྱོ་རྒྱུ་ཆ་རྐྱེན་མེད་ན་རང་གི་ས་ཆ་གི་སློབ་གསོ་བྱེད་རྒྱུ། དགོན་པ་ནས་ནང་སོང་སྟེ་སློབ་གསོ་བྱེད་རྒྱུ། དེ་བྱས་ན་དེ་རང་ལ་ཁ་ད་རུང་མཁས་པ་ཡོད་གི། རིག་གནས་གང་དགོས་ན་བ་གི་ལོག་མི་ཐུབ་གི། བླ་བྲང་སོགས་ལྟ་བུ་དེ་མོ་དེ་དགོན་པ་དགོན་ཆེན་ལ་སོང་ན་བ་གི། དགེ་རྒན་ནས་བལྟས་ན་ཁྲིད་ན་ཆོག་གི། ད་ཆ་རེ་བཟོས་ཏེ། དང་པོ་དང་མང་ནི་རེད། ད་ཆ་རེད་ད། ལོ་12རེད་ད། དགེ་རྒན་དེ་དེ་བོ་ཤེས་ཀྱང་། བོད་གི་མཁས་པ་ལོ་རྒྱུས་སྟེང་གི་ཧ་ཅང་བ་གི་དགེ་རྒན་འདི་གི་ཙམ་རེད། བླ་མ་150བསྟེན་ནི་བ་གི། ལོ་ཙཱ་བ་རིན་ཆེན་བཟང་པོ་ལ་སོགས་པ་ནི་མང་དུ་ལོ་འདི་མོ་བ་གི་དགེ་རྒན་བསྟེན་རྒྱུ་དེ་ཆི་ཟིག་བྱས་ནི་རེད། སློབ་གྲྭ་ན་རེད། ས་ཆ་ཟིག་ག་སོང་བ་དགེ་རྒན་མཁས་པ་ཟིག་ན་དེའི་མདུན་ན་སོང་བ་ད་དེ། དེའི་གཙུག་གི་གཞུང་ཁྲིད་དཔེ་ཁྲིད་བྱས། ཡང་ས་ཆ་གཅིག་ན་མཁས་པ་ཟིག་ན་ཡང་དེའི་རྩིབ་བ་སོང་བའི་ཡང་ཁྲིད། དེ་གི་ཕྱིར་བ་གི་དགེ་རྒན་རྩ་ལས་བ་གི་ཤུགས་སོང་བའི་དགེ་རྒན་དང་། གང་ན་མཁས་པ་ཡོད་ན་དེ་ཡང་རྩ་སོང་བའི་བ་གི་ཁྲིད། དེ་གི་སྦྱང་ནི་ཟིག་རེད། བོད་གི་ལོ་རྒྱུས་ཀྱི་སྟེང་གི་མཁས་པ་ཧ་ཅང་དེ་རེད། དེ་རིང་ནངས་ཁ་ཡི་ལ་རང་གཞུང་ཞིག་གི་བ་གི་མཁས་པ་གི་བ་ཚང་མང་གི་བ་གི། དོ་ཚིགས་ངའི་པོ་ཧྲི་ཧྲིན་ཟིག་ཡོད་གི། འདི་ལྷ་ས་གི་རེད། ཀ་ཧ་ཅང་རང་གཞུང་ཞིག་གི་བ་གི་དགེ་རྒན་ཞིག་ཟིག་རེད། ངས་ཚང་མ་ལ་བ་གི་ཟུར་ལྟ་ཧ་ལ་བ། ཁོ་གི་སློབ་གྲྭ་ཆེན་མོ་ལ་བ་གི་དེ་མོ་སོང་ནི་ཟིག་མ་རེད། རང་སྟེང་གི་བ་གི་སྦྱོང་དང་རང་སྦྱོང་བྱེད་པའི་བ་གི་མཁས་པ་གི་ཉན་སོང་ཡོད་ལ། ཁོ་གི་ས་ཆ་དེ་མོ་མང་ནི། དེས་ན་དགེ་རྒན་ཆོ་གི་བ་གི་རང་བ། དགེ་རྒན་དང་སློབ་མ་གཉིས་ཀ་ཆུ་ཚད་འདྲ་འདྲ་ཡིན་ན། ད་སློབ་མ་བ་གི་ཅིག་ཡ་གསོ་སྐྱོང་བྱེད་པའི་བ་གི་ཅིག་དགེ་བ་ཟིག་གཏོང་ཐུབ་ནི་མ་རེད། རང་ལས་ལོ་ཁ་མཐོ་བ་ཟིག་རེད། དགེ་ཕྲུག་ག་བལྟས་ན་དགེ་རྒན་གི་ལོ་ཁ་ཙིག་གེ་ཟིག་མཐོ་དགོས་རེད། མཐོ་དགོས་རེད། གོ་བ་རིག་གནས་ལ་སོགས་པ་དེ་མོ་ཟིག་གེ་ཟིག་ཡན་ཆད། དེ་ནི་བ་གི་བོད་གི་ས་ཆ་གི་སློབ་གསོ་བ་གི་གཙོ་བོ་ཞིག་ཁོ་ན་དགེ་རྒན་གསོ་སྐྱོང་བྱེད་རྒྱུ་བ་གི་ཤིན་ཏུ་གལ་ཆེ། དེ་གི་ད་སྲིད་གཞུང་ལ་སོགས་པ་ཡིན་ན་ལ་སྒོར་མོ་རེ་ཧི་རེ། བ་གི་སློབ་གྲྭ་ཆེན་མོ་ལ་སོགས་པ་དེ་མོ་དེ་བསྐྱལ་ན་ཆོག་གི། དེ་མིན་ན་བ་གི་དབྱར་གནང་དགུན་གནང་གི་སྐབས་མཁས་པ་དྲངས་ནས། ཕྱོགས་གཅིག་ག་ཚོགས་པ་ཞིག་གི་བ་གི་རིག་གནས་ལ་སོགས་པ་དེ་མོ་སྦྱངས་ན་ལ་བ་གི་མ་ཆོག་པ་མེད་གི། གསོ་སྐྱོང་བྱེད། 86 དུས་རབས་80པའི་ལོ་དེ་ནས་ད་ང་ལ་ཕྱོགས་ཕྱོགས་པ་སོང་འདུག། དགེ་རྒན་སློབ་གསོ་གི་ཚོགས་པ་དེ་མོ་མང་བ་ཟིག་དེ་དཔེ་ཁྲིད་ཡེད་མྱོང་བ། མཚོ་སྔོན་སི་ལང་གི་ལ་བ་གི་དཔེ་ཁྲིད་ཡེད་ནི་རེད། ད་བླ་བྲང་། འདི་རྨ་ཆུ་དེ་སོང་ན། དགེ་རྒན་མང་བོ་ལ་དཔེ་ཁྲིད་བྱེད་ཡོད། ད་ཆ་རེད། ད་གཅིག་ལྷག་ད། ནང་གི་ནང་གི་ཁ། དེ་ན་དེ་རང་ལ་ཁ་དེ་མོ་དེ་བེད་ཀྱི། དེ་ན་དཔེ་མཚོན་གྱི་ན་སློབ་གྲྭ་གཅིག་ན་དགེ་རྒན་གསུམ་ཡོད་ཀྱི་ན་ཞ་ཞི་མང་བ་མེད་ན། དགེ་རྒན་དེ་ནང་གི་གཅིག་འཐེན་ནས་བ་གི་བརྗེ་རེས་བྱས་ནས་བ་གི་སློབ་གསོ་ཡོད། ད་གཅིག་ཙམ་འཐེན་ནས་བ་གི་དོ་ཚིགས་སློབ་གྲྭ་ཆེན་མོ་ཟིག་གི་ནང་ཡིན་ནས་སློབ་སྦྱོང་ཡོད་གི། དེ་གི་དེ་ཡང་ཡང་ཞིག་འགྱོ་ཞིང་དེ་གི་ཞིག་ལས་བ་གི་བརྗེ་རེས། སློབ་སྦྱོང་གི་བ་གི་དགེ་རྒན་གི་ཆུ་ཚད་ཇེ་མཐོར་གཏོང་རྒྱུ་དེ་བ་གི་ཤིན་ཏུ་གལ་ཆེ། དེ་བ་གི་དགེ་རྒན་གི་སྐད་ཆ། དགེ་རྒན་གི་དེ་གཟི་བརྗིད་ཆེ་གི་ཟེར་གོ་ནོ་རྒྱུ་མཚན་ཆི་ཟིག་རེད་ཟེར་ན། མིའི་སྤྱི་ཚོགས་འདི་ག་དགེ་རྒན་ལ་རག་ལས་ཡོད། མིའི་སྤྱི་ཚོགས་གོང་འཕེལ་དུ་འགྱོ་རྒྱུ་སློབ་གསོ་ལ་རག་ལས་ཡོད། སློབ་གསོ་བ་རྩ་དགེ་རྒན་ལ་རག་ལས་ཡོད། དེ་ནི་ཆི། ངས་ཁྱོད་རང་གིས་བལྟས་ན། ད་དཔོན་པོ་བྱས་ན་དགའ་ལོ་བ་གི་ད་ཅང་། ཚོང་བྱས་ན་དགའ་ལོ་བ་གི་ད་ཅང་། ནོམ་པ་ཡོང་གི་བ་གི་སྒོར་མོ་ཡོང་གི་ད། དཔོན་པོ་བྱས་ན་དབང་ཆ་ཡོད་གི་བ་གི་ད་དེ་དེ་ཡོད། དེ་ན་འུ་ཟོ་བ་གི་དགེ་རྒན་འདི་བ་གི་གོ་གནས་དེ་ར་ཡོད་ནི་མ་རེད། ང་དེ་ནང་ཧོ་ནན་ཟིག་ག་སོང་། ཧོ་ནན་གི་ཀྲི་ཀྲང་ཟིག་ག་ཚིག་གི་འོ་ཚིག་དེ་ཆང་འཐུང་ཟིག་དེ་བཤད་ནི་རེད། ཁྱེད་ཆོ教授，教授是个。ཁྱོད་ཨ་ཁུ་ཙི་ཤིན་ཁྲེ་ཟིག་མིན་ནི་མེད་གི་མོ་ཁྱོད། ངས་ཁྱོད་བ་གི་རྫོང་དཔོན་ཟིག་གི་ན་ལ་བ་གི་ད་ཆི་ཁྲེ་ཡོད་རེད། དབང་ཆ་ཡོད་རེད། ཁྱོད་90ཤི་ལས་ཆ་ཅི་དུ་ཟིག་ནས། ད་ཁི་ཆོ་འདི་ཁི་ད་དེ་རེད་བ། 90ཟེར་ནི་བ་གི་ད། དགེ་རྒན་ཆོ་བ་གི་གོ་གནས་སྤྱི་ཚོགས་ཀ་ཐོག་ན་གོ་གནས་མེད་ནི་འདི་བ་གི་སྤྱི་ཚོགས་བ་གི་གོང་འཕེལ་ར་མི་འགྱུར་གྱི་རྩ་གཅིག་ཏུ་ན། ཐམས་ཅད་པོ་མགོ་མཇུག་ལྡོག་བཏང་ནས་གང་ག་ཆེ་ནི་དང་གང་ག་མི་ཆེ་ནི་དོ་ཤེས་ཡོད་མེད་གི། སངས་རྒྱས་བཅོམ་ལྡན་འདས་དགེ་རྒན་ཟིག། དེའི་སློབ་མ་མང་བ་ཞིག་ནི་ད་སངས་རྒྱས་ཆོས་ལུགས་འདི་བ་ལོ་2000་རེད། ཆོས་ལུགས་སོ་སོ་གི་དེའི་བླ་མ་དེ་ཚང་མ་དགེ་རྒན་རེད། རྗེ་རིན་པོ་ཆེ་དགེ་རྒན་རེད། སློབ་མ་ཧ་བ་གི་མང་བ་ཞིག། སློབ་དཔོན་ཨ་མ་ལ་དགེ་རྒན་རེད། ཁིར་གི་སློབ་མ་བསྐྱངས་ནས་དཔེ་ཁྲིད་བྱས་ནས་ད་དེ་ཁིར་ག་ཤེས་རྒྱུན་འདི་བ་ཚུགས་སོང་། སློབ་དཔོན་ཇོ་བོ་ཆེན་པོ་ལ་དགེ་རྒན་རེད། བོད་གི་གྲུབ་མཐའ་གི་བ་གི་དེ་སྲོལ་གཏོད་མཁན་ཨ་ཆེ་དགེ་རྒན་རེད། རང་ལ་བཀའ་དྲིན་བསྐྱངས་མཁན་དགེ་རྒན་རེད། དེ་གི་ཧན་ཐོག་ད་བ་གི་མྱི་གྲངས་མང་བ་དེ་བ་གི་དེ་ཁིར་ག་ཚུགས་དེ་བ་གི་མི་དེ་སྤེལ་བ་དེ་བ་ཚུགས། དེ་མཐོང་ཆུང་དེ་ཅི་ཟིག་མ་རེད། ང་སྔོན་ཆད་དུས་རབས་80འི་ནང་ཀྲུང་གོ་གི་བ་གི་ཞིབ་འཇུག་ལྟེ་གནས། བོད་རིག་པ་ཞིབ་འཇུག་ལྟེ་གནས་གི་ནང་གི་འགོ་དཔོན་རྡོ་རྗེ་རྒྱལ་པོ་ལ་སོགས་པ་ང་ཐེངས་ལན་འགའ་ཡི་གེ་བྲིས་ནས་བ། ང་པེ་ཅིན་ན་ཕེབས་པའི་སོང་ད། ཁྱོད་འདི་གི་ཡིན་ད་མིན་ད། ཁྱོད་འདི་གི་སྡོད་ར་དང་ད་ར། ད་ཁི་ཆོའི་ནང་ན་བ་གི་ཧོང་ཁོ་གི་ཁྱོད་འདི་གི་བསྡད་ཐུབ་ན་བ་གི་ད། སློབ་གྲྭ་དེ་ན་བ་གི་ཧྲ་ས་མང་ནི་རེད། ཧྲ་ས་ཆི་ཟིག་བ་གི་ལོ་རེ་བཞིན་དུ་རྒྱལ་ཁབ་ཕྱི་ཚོ་བ་ཡོང་ཟིག། རྒྱལ་མཚམས་ཀྱི་ཚོགས་འདུ་ཞིག་ས་ན། ད་ལྟ་ཧྲ་ས་འདི་ནི་པེ་ཅིང་གི་ད་ལྟ་མ་བ་གི་ད་ཀྲུང་དབྱང་གི་དཔོན་པོ་དཔོན་ཆེན་ལ་སོགས་པ་ཐུག་ཐུབ་མི་འདུག། པེ་ཅིང་ལ་ད་ཧྲ་གི། ད་ངས་འདང་རྒྱབ་པ་དང་ང་དེ་རུ་མི་ཡོང་། ངས་འདང་རྒྱབ་ད། ང་རང་གི་མི་རིགས་ཀྱི་བ་གི་སློབ་མ་ཆ་ཚིག་ཀྱང་དང་ན་དེ་ཡན་ཟིག་ད་མེད་གི། རང་གི་ཅིག་ཤེས་ནི་བ་གི་ཡི་གེ་ཟིག་ཡིན་ན་གཞུང་ལུགས་ཟིག་ཡིན་ན་བ་གི་ཅིག་ཁྲིད་ཁྲིད་ན། རང་གི་མི་རིགས་ཀྱི་སློབ་གསོ་དེ་ཅིག་གི་བ་གི་ཞབས་འདེགས་ཞུས་བཏང་ན། ད་རང་གི་མྱིང་མ་བུད་ན་ང་དེ་མི་ཡོང་ཟིག་བ་གི་ད་དེ་གི་མ་སོང་ནས། ང་དེ་ཡོང་དགོས་ཟིག་བ་ཐང་མ་བ་ད་ཞིག་ང་དེ་མ་སོང་། མི་འགྱུར་དོན་ནི་རྒྱུ་མཚན་ཅིག་རེད། ངས་དེ་ན་དགེ་རྒན་གི་ཡན་ཟིག་ད་མེད་གི་བ་གི། མི་རིགས་ཀྱི་བྱ་བ་གི་ནང་ན་དགེ་རྒན་གི་ཡན་གི་འགན་ཁུར་ཟིག་ད་མེད་གི། དགེ་རྒན་གི་ཡན་གི་དེ་བྱས་རྗེས་འཇོག་ཐུབ་ནི་ལ་མེད་གི། རང་གི་མི་རིགས་དེ་གི་རིག་གནས་དེ་བ་གི་མི་ཉམས་པར་འཛིན་རྒྱུ་ལ་བ་གི་དགེ་རྒན་རེད། སྤེལ་རྒྱུ་ལ་དགེ་རྒན་རེད། མྱི་རབས་གཞུག་མ་གཞུག་མ་རིམ་གྱིས་བ་གི་སྤེལ་རྒྱུ་དགེ་རྒན་ལ་རག། དེའི་སྟབས་ཀྱིས་ད་ངས་ཅི་ཟེར་བ། དགེ་རྒན་བ་གི་ཤེས་རིག་བ་གི་ཤི་སོང་ན་ཁྱེད་ཆོ་བ་གི་མེ་ཏོག་ལ་སྐྱེ་མི་དགོས་མེད་དུ་ཟེར། སློབ་མ་སྐྱོང་ནི་ཤི་བ་གི་རང་གི་ལག་རྗེས་གི་མེ་ཏོག། དེ་རིང་ཀ་ངའི་སློབ་མ་བ་གི་མདོ་དབུས་གཙང་གསུམ་ན་ཡོད་པ། དེ་ཐམས་ཅད་པོ་ངའི་ལག་རྗེས། དེས་ན་དེ་ཀ་དགེ་རྒན་དེ་ཀུན་ནི་དེ་བ་གི་སྤྱི་སེམས་ཅན་ཅིག་ཡིན་ན། རང་གི་བ་གི་དེ་མྱང་ན་མྱང་། ད་བོད་གི་ས་ཆ་གི་ངས་གནས་ཚུལ་ཤེས་ནི་རེད། དགེ་རྒན་ནི་དཀའ་ནི་རེད། ད་འཚོ་བ་གི་ཐད་ཀ་ལ་དཀའ་ནི་རེད། སྤྱི་ཚོགས་གི་སྟེང་གི་ལ་མཐོང་ཆེན་ཡིན་ནི་མ་རེད་བ་གི། དཔོན་པོ་དེ་ན་དཔོན་པོ་ཡིན་ན་བ་གི་དེ་ཐོབ་རྒྱུ་མང་ནི་རེད། དེ་མོ་རེད་དྲ་ར་བ་གི། གཞི་རྩ་གི་སྟེང་ནས་བལྟས་ན། དགེ་རྒན་གྱི་བྱ་བ་གི་རླབས་ཆེན་དེ་མོ་ཟིག་ད་མེད་གི། མྱི་རིགས་འདི་བ་གི་ཆི་མོ་ཟིག་གཏོང་དགོས་ན་དགེ་རྒན་ན་ནི་རེད། དེས་ན་དགེ་རྒན་གལ་ཆེན་གྱི་རྒྱུ་མཚན་དེ། བོད་ཀྱི་རིག་གནས་བ་གི་ད། བོད་མི་རིགས་འདི་བ་གི་མི་ཉམས་པར་དུ་གཏོང་བྱེད་བོད་ཀྱི་རིག་གནས་རེད། རིག་གནས་མི་ཉམས་པ་སོར་ཆུད། གནས་པ་གོང་འཕེལ། དེ་ཨེ་ཇུ་དེའི་འགན་ཁུར་དགེ་རྒན་ཧ་ནས་བཏང་ཡོད། དེས་ན་བ་གི་འཕྲོ་ཕྱིན་ཆད་དགེ་རྒན་གི་གོ་གནས་འདི་བ་གི་ཇེ་མཐོ་བ་གཏོང་རྒྱུ་གལ་ཆེ། དེ་རིང་ནངས་ཀ་གི་སློབ་མ་ད་ངི་ཆོ་དགོན་པ་ཨ་ནི་གི་བ་གི་རང་རང་གི་དགེ་རྒན་ལ་བརྩི་བཀུར་ཡོད། ད་སློབ་གྲྭ་ཆེན་མོ་ཨ་ནི་ནི་བ་གི་ད་དགེ་རྒན་ད་ལ་ལ་ངོ་ལ་ཤེས་ནི་རེད། ལ་ལ་ངོ་ལ་མི་ཤེས་ནི་རེད། བརྩི་བཀུར་ཡིན་གྱི་གང་ན་ཡོད་ཀྱི་བ། དེའི་སྟབས་ཀྱིས་ཁི་ག་རིག་གནས་ལ་ལ་བ་གི་ཡོན་ཏན་ལ་ལ་བ་གི་འགོ་རྒྱུ་མེད་ནི་རྒྱུ་མཚན་གཅིག་དེ་གཙོ་བོ། དགེ་རྒན་ལ་བརྩི་བཀུར་མེད་གི། དེས་ན་བ་གི་ས་ཆ་ཡིན་ན་སྤྱི་ཚོགས་ཡིན་ན་དགེ་རྒན་ལ་བརྩི་བཀུར་བྱེད། དགེ་རྒན་གྱི་འཚོ་བ་ལ་སོགས་པ་ནི་མོ་འདི་ཇེ་བཟང་ང་བཏང་། དགེ་རྒན་གྱི་སློབ་གསོ་གི་ཆ་རྐྱེན་ལ་སོགས་པ་བསྒྲིགས། འགོ་ཁྲིད་ཐམས་ཅད་འདིའི་ཕྱོགས་པ་བ་གི་མཉམ་དུ་སློབ་གསོ་ཇེ་བཟང་ང་གཏོང་དགོས་ན། སློབ་གྲྭ་མང་ང་ལས་ན་ཆོག་གི་ར། ར་བ་གི་སློབ་གྲྭ་ནང་དགེ་རྒན་མེད་ན་རང་རེད། ཁང་སྟོང་ཟིག་ཕན་མི་ཐོགས་གི་བ། ཁང་སྟོང་ཕན་མི་ཐོགས། དགེ་རྒན་མང་ནི་ལ་ཙམ་གི་ལ་བ་གི་ཕན་མི་ཐོགས་གི་བ། དེ་ན་ན་བ་གི་ཁོའི་དགེ་རྒན་བ་གི་རེ་ཞིག་གཉིས་རེ་དགོས་གི་བ། མང་བོ་བ་གི་མ་མཁས་ན་ལ་ཨ་ཙ་ཟིག་ཡིན་ན། དགེ་རྒན་བཟང་བོ་ཡིན་ན་ཆོག་གི། དགེ་རྒན་མཁས་པ་བ་གི་སློབ་མ་བ་གི་སློབ་གྲྭ་རེ་རེ་ན་བ་གི་རེ་རེ་ཆ་རེ་དགོས་གི། དེ་མོ་ཡིན་ན་བ་གི་ད་སློབ་གསོ་འདི་བ་གི་ཨ་ད་ཟིག་གཏོང་རྒྱུ། སློབ་གསོ་བ་གི་སློབ་གསོ་བ་རེ་བ་ཡེད་རྒྱུ་མ་གཏོགས་པ་གཞན་རེ་བ་ཡེད་རྒྱུ་ཡོད་ནི་མ་རེད། མྱི་རིགས་འདི་བ་གི། ད་དཔལ་འབྱོར་གི་དེ་གི་ཕྱོགས་ལྟ་བུ་ཡིན་གྱི་ན། ད་བཟོ་གྲྭ་ལས་ནི་ར་ར་བ་གི་ད་ལམ་ལས་ནི་ར་ར་དེ་མོ་དེ་བ་གི་གནས་སྐབས་གི་དུས་ན་ཕན་ཐོགས་གི་ར། མྱི་རིགས་ཕན་ཐོགས་རྒྱུ་རང་གི་རིག་གནས་རེད། དེའི་སྟབས་ཀྱིས་ད། དགེ་རྒན་གྱི་བ་གི་ཡོན་ཚད་དེ་ཇེ་མཐོ་བ་གཏོང་རྒྱུ། ལྷག་བསམ་དེ་བ་གི་གལ་ཆེ། ཡོན་ཚད་དེའི་ཚད་གི་བ་གི་ཨ་ཐུར་གི་བ་གི་མ་ཧྲ་ན་ལ་བ་གི་བསམ་པ་དེ་ཧྲ་དགོས། དགེ་རྒན་དེ་བ་གི་ལ་ལ་བ་གི་འགྲོ་ཐབས་འདུག་ཐབས་པོ་ཞིག་ཡོད་པ། ད་དེ་མོ་ལ་ཡོད་ནི་རེད། ས་ཆ་ལ་ལ་ན་བ། དགེ་རྒན་ཧ་ཆེ་ཟིག་བ་གི་ད་སློབ་གསོ་ཅུའུ་ད་ཡན་ཆད་གི་ཅིག་ལྟ་རྟོག་པ་ཡོང་གི་ཅིག་གི་བ་གི་དཔེ་ཁྲིད་ཡེ་ཁ་ལ་ཡེ། སྒྲིག་ལམ་བཅའ་ཁ་ལ་ཡེ་ད་ཡེ། ད་རྫོང་གི་དེའི་འགོ་ཁྲིད་ད་དེ་མོ་དེ་བུ་ཚང་ཐིག་ད། བརྩམས་ན་བརྩམས། ད་མ་བརྩམས་ན་མ་བརྩམས། སྒྲིག་ལམ་ཁུར་ན་ཁུར། མ་ཁུར་ན་མ་ཁུར། ད་ཁོམ་དུས་ཡོད་དུས་སོང་བ་དཔེ་ཁྲིད་དུས་ཤིག་ཁོམ་དུས་མེད་དུས་སོང་བ་རང་རང་གི་ཁྱིམ་ཚང་གི་བྱ་བ་ལས། སློབ་གསོ་བ་གི་ཞོར་ལས་ཟིག་གི་གཏོང་ནི་དེ་མོ་ས་ཆ་ལ་ཡོད་གི། དེ་བ་གི་གཏན་ནས་མི་འགྲིག་གི། སློབ་གསོ་ཞོར་ལས་མ་རེད། རང་གི་བ་གི་ལས་ཀ་གཙོ་བོ་རེད། དགེ་རྒན། འདི་ས་ཆ་ཟིག་ལྟ་བུ་ཡིན་གྱི་ན། ཞ་ཞི་མང་བ་ཟིག་ཁྱོའི་ལག་བཞག་བཏང་འདུག་ད། དེ་བ་གི་འགན་འཁུར་དགོས། དེ་ཕུང་གི་བདེ་ཐང། བསམ་པ་ཀུན་སྤྱོད་ཀྱི་བཟང་ངན། ཡོན་ཚད་ཇེ་མཐོ་བ་སོང་མ་སོང་ལ་སོགས་པ་ཐམས་ཅད་མཉམ་རུབ་འཇོག་དགོས། སློབ་གསོ་གི་རྩ་བ་རེད། སློབ་གསོ་གི་གཞི་རྩ་ཆི་ཟིག་རེད། སྐད་ཡིག་ད། མྱི་རིགས་གང་ཡིན་ན་ལ་རང་གི་སྐད་ཡིག་དེ་གཙོ་བོ་རེད། རིག་གནས་ལ་སོགས་པ་དེ་ཁ་རྒྱ་ཡིག་གི་སྟེང་གི་དེ་བོད་ཡིག་ག་བསྒྱུར་བཏང་ན་ཆོག་གི་མོ། དེ་རིང་ནངས་ཀ་རྩིས་རིག་ལ་སོགས་པ་དེ་མོ་དང་ཚན་རིག་ལ་སོགས་པ་དེ་མ་བསྒྱུར་ན་ཆོག་བསྒྱུར་ནི་མེད་ན་བ་གི་དེའི་ཕྱོགས་བ་གི་འབད་དགོས། དེ་མོ་དེ་ཤེས་ལས་བ་གི་ ཤར་ཕྱོགས་ར་བ་གི་ལག་ཆ་ཡོད་སོང་ན་བྱ་ཆི་ཟིག་ལས་ན་ལ་ཆོག་ནི་རེད། བ་གི་སྐད་ཡིག་ལ་སོགས་པ་རིག་གནས་འདི་ཐམས་ཅད་པོ་གཞི་རྩ་འཛིན་རྒྱུ། ད་དུས་ཚོད་གི་ད་དུ་ངོ་ཟིག་མི་རིག་མེད་གི། བ་གི་ད་ངེད་རང་ང་སེམས་མ་དགའ་ནི། ཕ་ནས་བཤད་ནི་སེམས་གི་སྐད་ཆ་ཡིན། ཕ་ནས་གི་བ་གི་དེ་རིང་འདི་ཡོང་མི་ཚང་མ་ལྷག་བསམ་ཅན་དང་། རང་གི་མི་རིགས་ལ་ཤ་ཚ་ནི། རང་གི་མི་རིགས་ཀྱི་བ་གི་རིག་གནས་ཀྱི་འདུ་ཤེས་ཡོད་ནི་ཤ་སྟག་རེད། མི་ཐམས་ཅད་པོ་གི་བ་གི་བསམ་པ་གཅིག་སྒྲིལ་བྱས་ཏེ། བོད་གི་སློབ་གསོ་ཡིན་ན། བོད་གི་བྱ་བ་ཡིན་ན། གང་ས་ཡིན་ན། ད་རང་རང་གི་བ་གི་ཅིག་བ་ཚོད་ཐུབ་ཚོད་ཀྱི་ཤུགས་སྐྱེད་རྒྱུ་དེ་ད་བ་གི་ངའི་རེ་བ།